ଇଆଡ଼େ ଛଟପଟ ରୋଗୀ, ସିଆଡ଼େ ଖତ ଖାଉଛେ ଭେଣ୍ଟିଲେଟର। ଟେକ୍ନିସିଆନଙ୍କର ଅଭାବନୁ ବଲାଙ୍ଗୀର ଭୀମଭୋଇ ମେଡିକାଲ କଲେଜନେ ଭେଣ୍ଟିଲେଟର କାମେ ଆସୁନାଇଥିବାର ଅଭିଯୋଗ। ସିଡିଏମ୍ଓ କହିଲେ, ବୁଝମି। ରାଜ୍ୟେ ଫି ଦିନିଆ କରୋନା ମୃତ୍ୟୁର ପଜିଟିଭ ଥି ରେକର୍ଡ। ଦିନେ ଥି 27 ଜୀବନ ନେଲା କରୋନା, 12,523 ନୂଆ ପଜିଟିଭ। ପଶ୍ଚିମ ଓଡ଼ିଶାର ସୁନ୍ଦରଗଡ଼ରୁ ଗଲା ତିନ୍ ଜଣଙ୍କର ଜୀବନ, ପଜିଟିଭ ବାହାରିଛନ୍ 715। ରାଜ୍ୟରେ ଟେଷ୍ଟିଂ ବଢ଼ୁଥିବାନୁ ସଂକ୍ରମିତଙ୍କର ସଂଖ୍ୟା ବଢ଼ୁଛେ କହିଲେ ସ୍ୱାସ୍ଥ୍ୟ ନିର୍ଦ୍ଦେଶକ ବିଜୟ ମହାପାତ୍ର। କ୍ରିଟିକାଲ ରୋଗୀ ମେଡିକାଲନେ ଥିବାନୁ ମୃତ୍ୟୁ ସଂଖ୍ୟା ବି ବଢ଼ୁଥିବାର ସୂଚନା। ମେ ମାସ ଲାଷ୍ଟ ବେଲକେ ରାଜ୍ୟ ସଂକ୍ରମଣ କରବାର ଆଶ। ଆର୍ ବଲାଙ୍ଗୀର ତୁରେକେଲା ପଣ୍ଡରେନ ଗାଁନେ 8 ବଛରର ପିଲାକେ ହାନି ଦେବାର ଘଟଣା, ମାରିଥିବା ଲୋକକେ ଆରେଷ୍ଟ କଲା ପୁଲିସ। 2 ଡିସମିଲ ଜମି ଲାଗି ମର୍ଡର ହେଇଥିବାର ସୂଚନା। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ତିଶି। ଇହାଦେ ନଜର ପକାମା ପୂରା ଖବର ଉପରେ। କରୋନା ସଂକ୍ରମଣକେ ନେଇକରି ଇହାଦେ ଚାରିଆଡ଼େ ତ୍ରାହି ତ୍ରାହି। ଗୁରୁତର ରୋଗୀଙ୍କର ଅକ୍ସିଜେନ କମି ଯାଉଛେ। ଅତି ସିରିୟସ୍ ହେଲେ, ଗୁରୁତର ହେଲେ ଭେଣ୍ଟିଲେଟର ଦରକାର ପଡୁଛେ। ବଲାଙ୍ଗୀର ହସ୍ପିଟାଲନେ ଇହାଦେ ଅକ୍ସିଜେନର ସେତେଟା ଅଭାବ ନାଇଁ ଥିଲା ବେଲକେ ଖତ ଖାଉଛେ ଭେଣ୍ଟିଲେଟର। ସିରିୟସ୍ ରୋଗୀଙ୍କୁ ଭେଣ୍ଟିଲେଟର ମିଲୁ ନାଇଁ ଥିଲା ବେଲକେ କପଡ଼ା ଢାପି ହେଇକରି ଗଦା ହେଇଛେ ଭେଣ୍ଟିଲେଟରମାନେ। ଇ ଫଟୋ ଭାଇରାଲ ହେଲା ଉତାରୁ ହସ୍ପିଟାଲନେ ତନାଘନା। ସିଡିଏମ୍ଓ କହିଛନ୍, କାଣା ହେଇଛେ ବୁଝମୁ ଆର୍ ପଦକ୍ଷେପ ନେମୁ। ବଲାଙ୍ଗୀର ଭୀମଭୋଇ ମେଡିକାଲ କଲେଜ ହସ୍ପିଟାଲର ଜେନେରାଲ ଆଇସିୟୁନେ କପଡ଼ା ଢାପି ହେଇକରି ଥୁଆ ହେଇଛେ 10ଟା ଭେଣ୍ଟିଲେଟର। ଆଇସିୟୁ ଭିତରେ ସିରିୟସ୍ ରୋଗୀ ଭେଣ୍ଟିଲେଟର ଲାଗି ଛଟପଟ ହେଉଥିଲା ବେଲକେ ଇ ସବୁକେ ଏନ୍ତା କପଡ଼ା ଢାପି ରଖା ହେଇଛେ। ଇତାର ଫଟୋକେ ସୋସିଆଲ ମିଡିଆନେ ଭାଇରାଲ କରି କଲେକ୍ଟରକୁ ଜନେଇଥିଲେ ବଲାଙ୍ଗୀର ଏମ୍ପିଙ୍କ ନୋମିନି ଥିବାର ଦିନେଶ ଶର୍ମା। ନା, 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 ସାର୍, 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 ଗୋଟେ ମେସିନଟେ ସାର୍ ପଡ଼ି ରହୁଛି, ଆମେ ଚାଲୁ କରିପାରୁନୁ ସାର୍। ସାର୍, ଦୁଃଖ କଥା ନୁହେଁ କହିଲେ ଆପଣ ମତେ। ଫଟୋ ଭାଇରାଲ ଉତାରୁ କଲେକ୍ଟରକର ତନାଘନା। ଜନା ପଡ଼ଲା, ଜେନେରାଲ ଆଇସିୟୁନେ 16ଟା ବେଡ୍ ଭିତରୁ କେନ୍ସି ବେଡ୍ନେ ଭେଣ୍ଟିଲେଟର ନାଇଁ ଲାଗି। ଯାହା ଲାଗି ଗଲାକାଲ ସକାଲୁ ବେଡ୍ ପାସେ ଭେଣ୍ଟିଲେଟର ଥୁଆ ହେଇଛେ ସତ୍, ହେଲେ ନାଇଁ ଚାଲବାର୍କେ। ତ ସେ ଯେତେବେଲେ କହେଲା, ପେସେଣ୍ଟ ଆଟେଣ୍ଡାଣ୍ଟ କହେଲା, ଭେଣ୍ଟିଲେଟର ଏକା ନି ଚାଲବାର୍ ଏଇନେ, ତ ମୁଇଁ ବିଶ୍ୱାସ କରିପାରିଲିନି। ଯେହେତୁ ନର୍ସ ଯିଏ ଥିଲେ, ଦିଦି ଥିଲେ, ସେ କହେଲେ, ହଁ, ଆକ୍ଚୁଆଲି ନି ଚାଲବାର୍। କାଏଁ ଥିଲେ ନି ଚାଲବାର୍? ମୁଇଁ ଯେତେବେଲେ ପଚାରିଲି ତାଙ୍କୁ, କ୍ୱେଶ୍ଚିନ୍ କଲି, ସେ କହେଲେ, ଯେହେତୁ ଆମର ଷ୍ଟାଫ୍ ନାଇଁନ, ସେଥିଲାଗି ଆମେ ଅପରେଟିଂ କରି ନାଇଁ ପାରବାର୍। ମୁଇଁ ଯେତେବେଲେ ଦେଖିଲି, ଗଲି, ଫେର୍ ଦେଖିଲି ପଡ଼ିଛେ, ଭେଣ୍ଟିଲେଟର ମାନେ ପଡ଼ିଥିଲା ଏନ୍ତା ହିସାବେ। ହେଟା ଆଜି ସକାଲେ ଯେତେବେଲେ ଦେଖିଲେ, ଆଜି ସକାଲେ ନେଇକିନା ଜଷ୍ଟ ଥୁଇ ଦେଇଛନ୍। ଆପଣ ବର୍ତ୍ତମାନ ବି ପଚରାବେ, ଇନ ଯେ HOD ଅଛନ୍, ସେ ପଚରାଲେ ସେ ଆପଣଙ୍କୁ କହିପାରବେ କି ବର୍ତ୍ତମାନ କୋଉଟା ବି ଅପରେଟିଂ ନି ଚାଲବାର୍ ଏନେ। ଆଜି ସକାଲେ ଆନିକରି ଦେଇଛନ୍, ତ ଭେଣ୍ଟିଲେଟର ନାଇଁ ଥିବାର ଫଳରେ ଅକାଳରେ ଲୋକ୍ ମରି ଯାଉଛନ୍, ଆଉ ଖର୍ଚ୍ଚାନ୍ତ ବି ହଉଛନ୍ ଲୋକେ। ଗୋଟେ ଜଣେ ଷ୍ଟାଫ୍ ଆନିଥିଲେ। କାଁ ବୋଇଲେ? ନାଇଁ, କିଛି ନାଇଁ ବୋଇଲେ, ସେ ଆନଲେ, ରଖଲେ, ଆଉ ଯାଇଛନ୍। ଆଗରୁ ଗୁଟେ ନାଇଁ ଥାଇ? ନାଇଁ, ନାଇଁ, ନାଇଁ ଥାଇ। କେବେ ଆନିକି ଲଗାଲେ? ଆଜି ଆନିଛନ୍। ନାଇଁ, ଆନିକରି ରଖିଛନ୍, ବାକି ସେଟା କେତେବେଲେ ଚଲାବେ, ସେଟା ନାଇଁ କହିପାରେ ମୁଇଁ। ପଶ୍ଚିମ ଓଡ଼ିଶାର ଗୁଟେ ଜନାଶୁନା ମେଡିକାଲ ହବ୍ ହଉଛେ ବଲାଙ୍ଗୀର ଭୀମଭୋଇ ମେଡିକାଲ କଲେଜ ହସ୍ପିଟାଲ। ଇଠାନେ କୋଭିଡ ରୋଗୀଙ୍କର ଲାଗି 30ଟା ଭେଣ୍ଟିଲେଟର ବ୍ୟବସ୍ଥା ଅଛି। ଠିକ୍ ସେନ୍ତା ରାଜ୍ୟ ସରକାର ଆର୍ କିମ୍ସ ମିଶିକରି ଖୁଲିଥିବାର କୋଭିଡ ହସ୍ପିଟାଲନେ 10ଟା ଭେଣ୍ଟିଲେଟର ଲାଗିଛେ। ହେଲେ ଇତାର ଭିତରୁ ଆଠଟା କାମ କରୁ ନାଇଁଥିବାର ଅଭିଯୋଗ ହେଇଛେ। ନସି କରି ପଡ଼ି ରହିଥିବାର ଭେଣ୍ଟିଲେଟରକେ ଟେକ୍ନିସିଆନ ଅଭାବନୁ ସଜେଇ ଭିଲ୍ ନାଇଁ ହେବାର, ଯାହା ଲାଗି ସିରିୟସ୍ ରୋଗୀ ବରଗଡ଼, ସମ୍ବଲପୁର ଆର୍ ଭୁବନେଶ୍ୱର ଯିବାର୍କେ ବାଧ୍ୟ ହେଉଛନ୍। ହେଲେ ହସ୍ପିଟାଲ ସୁପରିଟେଣ୍ଡେଣ୍ଟ ଛୁଟିନେ ଥିବାନୁ ଇ ନେଇକରି ସିଡିଏମ୍ଓଙ୍କର ପ୍ରତିକ୍ରିୟା ନେଇଥିଲୁ। ତାଙ୍କର କହେବାର କଥା, ମୋର୍ନେ ଇ ନେଇକରି କେନ୍ସି ଖବର ନାଇଁନ, ବୁଝିକରି କାର୍ଯ୍ୟାନୁଷ୍ଠାନ ନିଆଯିବା। ଭେଣ୍ଟିଲେଟରଟା ତ ଜରୁରୀ ନା ଆଇସିୟୁ? ହଁ, ଭେଣ୍ଟିଲେଟର ତ ବହୁତ ଜରୁରୀ ଆମର ଆଇସିୟୁ ସେଟଅପ୍ ପାଇଁ। ତ କ'ଣ ଜିନିଷଟା ତ ମୁଁ ଜାଣିନି, ମୁଁ ତ ଷ୍ଟେଟମେଣ୍ଟ ଦେବାଟା ଭଲ ନୁହଁ। ହଁ, ମୁଁ କଥା ହେଲା ବୁଝିବି ତାଙ୍କ। କରୋନାର ସାଙ୍ଗେ ଯୁଦ୍ଧ ଲଢ଼ବାର୍ ଲାଗି ଦୁଇଟା ଯନ୍ତ୍ର ଅତି ଗୁରୁତ୍ୱପୂର୍ଣ୍ଣ, ଅକ୍ସିଜେନ୍ ସିଲିଣ୍ଡର ଆର୍ ଭେଣ୍ଟିଲେଟର। ହେଲେ ଇନେ ମେସିନ୍ ଅଛେ, ମୁନୁଷ୍ ନାଇନ, ଖତ୍ ଖାଉଛେ ଭେଣ୍ଟିଲେଟର। ଇଟା କେନ୍ତା ବ୍ୟବସ୍ଥା? ବଲାଙ୍ଗୀରରୁ ଘଟେଶ୍ୱର ମିଶ୍ର ଆର୍ କ୍ୟାମେରା ପର୍ସନ କରୁଣାକରର ସାଙ୍ଗେ ମନୋରଞ୍ଜନ, ଓଟିଭି। କରୋନା ଟିକା ନେଇଥିଲେ ଭିଲ୍ କୋଭିଡ ଗାଇଡଲାଇନ ପାଲନ କରବାର୍କେ ଆଜ୍ ରାଜ୍ୟବାସୀଙ୍କୁ ଅପିଲ କରିଛନ୍ ପରିବାର କଲ୍ୟାଣ ନିର୍ଦ୍ଦେଶକ ବିଜୟ ପାଣିଗ୍ରାହୀ। ଟିକା ନେଲା ଉତାରୁ ଭିଲ୍ ମାସ୍କ ପିନ୍ଧବାର୍, ସୋସିଆଲ ଡିଷ୍ଟାନ୍ସକେ ରକ୍ଷା କରବାର୍ ଉପରେ ଗୁରୁତ୍ୱ ଦେଇଛନ୍ ବିଜୟ ପାଣିଗ୍ରାହୀ। ଆମର ଯଦି ପାର୍ଶ୍ୱ ପ୍ରତିକ୍ରିୟା ହୁଏ, ସେ ଅଧଘଣ୍ଟେ ଭିତରେ ଯଦି ହେବ, ଆମର ପ୍ରତି ଟୀକା କେନ୍ଦ୍ରରେ ଆମର ଏନାଫିଲେକ୍ସିସ୍ କିଟ୍ ଅଛି, ଯେଉଁଥିରେ କି ଜୀବନ ରକ୍ଷାକାରୀ ଇଞ୍ଜେକ୍ସନ୍ ଏବଂ ଔଷଧ ଗଚ୍ଛିତ ଅଛି ଏବଂ ସେ ଯେଉଁମାନେ ଟୀକାକରଣ କରୁଛନ୍ତି, ଭ୍ୟାକ୍ସିନେଟର, ସେମାନଙ୍କୁ ଆମେ ଅଲରେଡ଼ି ତାଲିମ ଦେଇଛୁ। ଯଦି ସେମାନଙ୍କର ଏନାଫିଲେକ୍ସିସ୍ ହୁଏ, ଇମିଡ଼ିଏଟଲି ସେମାନେ କ'ଣ କରିବେ। ତାଠାରୁ ଯଦି ଅଧିକା ଦରକାର ପଡ଼େ, ତାହେଲେ ନିକଟସ୍ଥ ହସ୍ପିଟାଲରେ ଆମର AEFI centre ଆମେ ଡିକ୍ଲେୟାର କରିଛୁ, ଯେଉଁଥିରେ ବି ସମସ୍ତ ପ୍ରକାର ଜୀବନ ରକ୍ଷାକାରୀ ଔଷଧ ସେଠାରେ ଅଛି ଏବଂ ତୁରନ୍ତ ଆମେ ଆମ୍ବୁଲାନ୍ସରେ ସେ ବ୍ୟକ୍ତିଙ୍କୁ AEFI ସେଣ୍ଟରକୁ ଆମେ ନେଇ ତାଙ୍କର ମ୍ୟାନେଜମେଣ୍ଟ କରିପାରିବୁ। ତେଣୁ କୌଣସି ଅସୁବିଧା ହେବ ନାହିଁ। ଥରେ ଟୀକା ସବୁ ଦୁଇଟି ଯାକ ମାତ୍ରା ଯଦି ଜଣେ ସଫଳ ଭାବରେ ନେଇଗଲା, ତାକୁ ସାର୍ ଆଉ କୋଭିଡ଼ ହେବ ନା ନାହିଁ? ନା, ଏଇଟା ଭାବିବା ନିହାତି ଭୁଲ। କାରଣ କୌଣସି ଟୀକା ପୃଥିବୀରେ ଆଜି ପର୍ଯ୍ୟନ୍ତ 100% ପ୍ରୋଟେକ୍ସନ୍ ଦେଇନାହିଁ। ସେମିତି କୋଭିଡ଼-19 ଟୀକା ମଧ୍ୟ 100% ପ୍ରୋଟେକ୍ସନ୍ ଦେଇପାରିବ ନାହିଁ। କେଉଁ ଟୀକା 80%, କେଉଁ ଟୀକା 70%, କେଉଁ ଟୀକା 90% ଏ ପ୍ରକାର ପ୍ରୋଟେକ୍ସନ୍ ଦେଉଛି। ତେଣୁ ଜଣେ ଲୋକ ଟୀକା ନେଇଗଲା ଯେ ସିଏ ରୋଗରୁ ରକ୍ଷା ପାଇଯିବ, ଏଇଟା ଭାବିବା ଅନୁଚିତ। ତେଣୁ ଆମେ ବାରମ୍ବାର ସମସ୍ତଙ୍କୁ ଅନୁରୋଧ କରୁଛୁ, ଦୁଇଟା ଯାକ ଟୀକା ନେଲା ପରେ ମଧ୍ୟ ଆପଣ କୋଭିଡ଼ ଆପ୍ରୋପ୍ରିଏଟ୍ ବିହେଭିଅରକୁ ମାନନ୍ତୁ, ମାସ୍କ ସର୍ବଦା ପିନ୍ଧନ୍ତୁ, ଶାରୀରିକ ଦୂରତା 6 ଫୁଟ ଯେଉଁଟା ଆମେ କହିଛୁ ରକ୍ଷା କରନ୍ତୁ, ସାନିଟାଇଜ୍ କରନ୍ତୁ, ଗହଳି କରନ୍ତୁ ନାହିଁ କିମ୍ବା ଗହଳିକୁ ଯାଆନ୍ତୁ ନାହିଁ। ଏଇ କୋଭିଡ଼ ଆପ୍ରୋପ୍ରିଏଟ୍ ବିହେଭିଅର ଆପଣ ମାନିବା ନିହାତି ଜରୁରୀ। ରାଜ୍ୟେ କରୋନା ଟେଷ୍ଟିଂ ବଢ଼ୁଥିବାନୁ ସଂକ୍ରମିତଙ୍କର ସଂଖ୍ୟା ବଢ଼ୁଛେ ଆର୍ ମୃତ୍ୟୁ ସଂଖ୍ୟା ଭିଲ୍ ବଢ଼ୁଛେ। 50%ନୁ ଏତକା ଭେଣ୍ଟିଲେଟର ଫିଲ୍ଅପ୍ ରହିଛେ। ହେଥିଲାଗି କ୍ରିଟିକାଲ ରୋଗୀ ଇହାଦେ ମେଡିକାଲରେ ଥିବାନୁ ମୃତ୍ୟୁ ସଂଖ୍ୟା ଆଗକେ ଆହୁରି ବଢ଼ିପାରେ ବୋଲିକରି ସ୍ୱାସ୍ଥ୍ୟ ନିର୍ଦ୍ଦେଶକ ବିଜୟ ମହାପାତ୍ର ସୂଚନା ଦେଇଛନ୍। ମେ ମାସର ଲାଷ୍ଟ ବେଲକେ ରାଜ୍ୟେ ସଂକ୍ରମଣ କମବା ବୋଲିକରି ଆଶ ରହିଥିବାର ସେ ସୂଚନା ଦେଇଛନ୍। ସେଟା ବ୍ଲାକ୍ ଫଙ୍ଗସ୍ ଆର୍ ହ୍ୱାଇଟ୍ ଫଙ୍ଗସ୍‌କେ ନେଇକରି ଲୋକମାନେ ନାଇଁ ଡରବାର୍ ଲାଗି ପରାମର୍ଶ ଦେଇଛନ୍ ସ୍ୱାସ୍ଥ୍ୟ ନିର୍ଦ୍ଦେଶକ। ନା, ଆପଣଙ୍କ ସର୍ବାଧିକ ଯେଉଁ ଚିହ୍ନଟ ହେଇଛି ବୋଲି କହୁଛନ୍ତି ଆପଣ, ତା ସାଙ୍ଗରେ ଦେଖନ୍ତୁ ଆମର ଟେଷ୍ଟିଂ କେତେ ବଢ଼ିଛି। ଆପଣ ଯଦି ଟେଷ୍ଟିଂର ରିଲେଟିଭ୍ ପ୍ରପୋର୍ସନ୍ ନେବେ ପଜିଟିଭିଟିର, not much variation. ମୃତ୍ୟୁ କଥା ଦେଖନ୍ତୁ, ମୃତ୍ୟୁ ଆପଣ ଭଲ ଭାବରେ ଜାଣିଛନ୍ତି, ଆପଣ ସଦାବେଳେ ବି ଦେଉଛନ୍ତି, ରିପୋର୍ଟ ବି କରୁଛନ୍ତି। ଆମର 80% ICU fill up ହେଇଛି, ଆପଣଙ୍କର 50%ରୁ ଉପରକୁ ଭେଣ୍ଟିଲେଟର ଫିଲ୍ଅପ୍ ଅଛି। ତେଣୁ ସିରିୟସ୍ ଲୋକ ଅଛନ୍ତି। ତେଣୁ ପ୍ରପୋର୍ସନେଟ୍ ଡେଥ୍ ତ ହେବ, କିନ୍ତୁ ଆମେ at the end of the day case ଫାଟାଲିଟିଟାକୁ ଗୋଟେ 15 ଦିନ, 20 ଦିନ ଦେଖିଲେ ଫାଟାଲିଟିଟା କେତେ ବଢ଼ୁଛି ସେଟା ଜାଣିପାରିବେ। ବ୍ଲାକ୍ ଫଙ୍ଗସ୍ ବି ଆଗରୁ ଥିଲା, ଆମର ମୋଟେ ପ୍ୟାନିକ୍ ହେବାର ନାହିଁ। ବ୍ଲାକ୍ ଫଙ୍ଗସ୍ ବଢ଼ୁଛି କାହିଁକିନା ଇମ୍ୟୁନିଟି କମୁଛି, ଡାଇବେଟିସ୍ ଅଛି, ଇମ୍ୟୁନୋସପ୍ରେସନ୍ ଥେରାପିରେ ଯେଉଁ ଲୋକମାନେ ଅଛନ୍ତି, ସେଇ ହିଷ୍ଟ୍ରିର ଲୋକମାନଙ୍କୁ ଏଟା ହେଉଛି। ତେଣୁ ଆମର ପ୍ୟାନିକ୍ ହେବାର ନାହିଁ ହ୍ୱାଇଟ୍ ଫଙ୍ଗସ୍ ସବୁ। କରୋନା ମହାମାରୀକେ ଦେଖିକରି ୱିକ୍ ଆର୍ ସଂକ୍ରମଣ ହେଉଥିବା ଲୋକଙ୍କର ବେଶୀ ଯତନ କରବାର୍‌କେ କେନ୍ଦ୍ର ଗୃହ ମନ୍ତ୍ରାଳୟର ନିର୍ଦ୍ଦେଶ। ଦିନକେ ଦିନ କରୋନା ସଂକ୍ରମଣ ବଢ଼ୁଥିବାନୁ ଗୃହ ମନ୍ତ୍ରାଳୟ ତରଫୁ ନୂଆ ନିୟମ ଜାରି କରାହେଇଛେ। ମହିଳା, ଶିଶୁ, ବୁଢ଼ା ବୁଢ଼ୀ, ହରିଜନ ଆର୍ ଆଦିବାସୀଙ୍କର ବେଶୀ ଯତନ କରବାର୍‌କେ ସବୁ ରାଜ୍ୟର ମୁଖ୍ୟ ଶାସନ ସଚିବକୁ କେନ୍ଦ୍ର ଗୃହ ମନ୍ତ୍ରାଳୟ ତରଫୁ କୁହାଯାଇଛେ। ଇମାନଙ୍କୁ ଠିକ୍ ସମୟାନେ ସେବା ସୁବିଧା ଯୋଗେଇ ଦେବା ଲାଗି ବ୍ୟବସ୍ଥା କରବାର୍‌କେ ଭିଲ୍ କୁହାଯାଇଛେ। ଇଥିଲାଗି ରାଜ୍ୟ ଆର୍ କେନ୍ଦ୍ର ଶାସିତ ଅଞ୍ଚଳକେ 107.49 କୋଟି ଟଙ୍କା ଯୋଗେଇ ଦିଆଯାଇଛେ। ଇ ଟଙ୍କାନେ ଥାନାମାନକେ ମହିଳା ହେଲ୍ପ ଡେସ୍କକେ ଏତକା କ୍ରିୟାଶୀଳ କରବାର୍‌କେ କୁହାହେଇଛେ। ହେଲ୍ପ ଡେସ୍କନେ ଆଇନଜୀବୀ, ମନସ୍ତତ୍ତ୍ୱବିତ୍, NGOଙ୍କୁ ସାମିଲ କରବାର୍‌କେ କୁହାହେଇଛେ। ଆଜ୍ ରାଜ୍ୟନେ 27 କରୋନା ଆକ୍ରାନ୍ତକର ଜୀବନ ଯାଇଛେ। ଖୋର୍ଦ୍ଧା ଆର୍ କୋରାପୁଟ ଜିଲ୍ଲାନୁ ଚାର୍ ଜଣ ଲେଖା ଆକ୍ରାନ୍ତକର ଜୀବନ ଯାଇଛେ। ନୂଆପଡ଼ା, ରାୟଗଡ଼ା, ସୁନ୍ଦରଗଡ଼ରୁ ତିନ୍ ଲେଖା ଆର୍ କଳାହାଣ୍ଡିନୁ ଦୁଇ ଜଣକର ଜୀବନ ନେଇଛେ କରୋନା। ବରଗଡ଼, ବଲାଙ୍ଗୀର, ବୌଦ୍ଧ, ଗଜପତି, ଝାରସୁଗୁଡ଼ା, ନବରଙ୍ଗପୁର, ପୁରୀ ଆର୍ ସୁବର୍ଣ୍ଣପୁରନୁ ଭିଲ୍ ଜଣେ ଲେଖା ଜୀବନ ହାରିଛନ୍ କରୋନା ଥି। ଇଥିର୍ ସାଙ୍ଗେ ରାଜ୍ୟନେ କରୋନା ଥି ମୃତ୍ୟୁ ସଂଖ୍ୟା 2430କେ ବଢ଼ିଛେ। ସେନ୍ତା ଗଲା 24 ଘଣ୍ଟାନେ ରାଜ୍ୟନେ 12,523 ସଂକ୍ରମିତ ବାହାରିଛନ୍, ଯେନ୍ଟା କି ସବୁନୁ ଏତକା ଥିବା ରେକର୍ଡ ବୋଲିକରି କୁହାଯାଉଛେ। ଗଲା 13 ତାରିଖନେ ପଜିଟିଭ ସଂଖ୍ୟା ଥିଲା 12,390। ଆଜିର୍ 12,523 କରୋନା ଭିତରୁ ଖୋର୍ଦ୍ଧା ଜିଲ୍ଲାନେ ସବୁନୁ ଏତକା 1842 ପଜିଟିଭ ବାହାରିଛନ୍। 1084 ସାଙ୍ଗେ ସେକେଣ୍ଡ ଥି ରହିଛେ କଟକ, ଆର୍ 930 ସାଙ୍ଗେ 3 ନମ୍ବର ଥି ରହିଛେ ଅନୁଗୁଳ। ସୁନ୍ଦରଗଡ଼ନୁ 715, ପୁରୀନୁ 568, ମୟୂରଭଞ୍ଜନୁ 546, ବାଲେଶ୍ୱରନୁ 510, କଳାହାଣ୍ଡିନୁ 491, ଯାଜପୁରନୁ 419 ଆର୍ ସମ୍ବଲପୁରରୁ 400 ଜଣ କରୋନା ଥି ପଜିଟିଭ ହେଇଥିବା ସୂଚନା ରହିଛେ। ସୁନ୍ଦରଗଡ଼ ଜିଲ୍ଲା ରାଜଗାଙ୍ଗପୁର ଗୋଷ୍ଠୀ ସ୍ୱାସ୍ଥ୍ୟ କେନ୍ଦ୍ର ବୁଲି ଦେଖିଲେ ସୁନ୍ଦରଗଡ଼ MP Jual Oram. ଏତାର ସାଙ୍ଗେ କରୋନା ଟେଷ୍ଟିଂ ସେଣ୍ଟର ବି ବୁଲିକରି ସୁବିଧା ଅସୁବିଧା ବାବଦେ ବୁଝିଛନ୍। ଟେଷ୍ଟିଂକେ ଗୁରୁତ୍ୱ ଦେବାର ସାଙ୍ଗେ ଟ୍ରିଟମେଣ୍ଟ ଉପରେ ବେଶୀ ଧ୍ୟାନ ଦେବାର ଲାଗି ରାଜଗାଙ୍ଗପୁର ଗୋଷ୍ଠୀ ସ୍ୱାସ୍ଥ୍ୟ କେନ୍ଦ୍ର ସୁପରିଟେଣ୍ଡେଣ୍ଟଙ୍କର ସାଙ୍ଗେ କଥା ହେଇଛନ୍। ରାଜଗାଙ୍ଗପୁର ଅଞ୍ଚଳରେ ବଡ଼ା ଜଲଦି କୋଭିଡ ହସ୍ପିଟାଲ କରବା ଲାଗି କଥା ଦେଇଛନ୍ ଜୁଏଲ। ଏତାର ସାଙ୍ଗେ ଭ୍ୟାକ୍ସିନେସନକେ କେନ୍ତା ବଢ଼େଇ ହେବା ସେ ନେଇକରି ବି କଥା ହେଇଛନ୍। ମୋର୍ ପାଖରେ ପିପିଇ କିଟ୍ ଅଛି, ମୋର୍ ପର୍ସନାଲ। ମୁଁ 1000 ପିପିଇ କିଟ୍ ସାଂସଦ ନିଜର, ମାନେ କିଛି ଲୋକଙ୍କର ସହାୟତାରେ ଆଣିଛି। କିଛି ଥର୍ମାମିଟର, କିଛି ଅକ୍ସିମିଟର, କିଛି ଥର୍ମାଲ ଗନ୍, ଏଗୁଡ଼ା ବି ମୋର୍ ପାଖରେ ଅଛି। ଆଉ ମୁଁ ତାକୁ କିଛି ବାଣ୍ଟୁଛି ବି, ୱାର୍କରକୁ ବି ଦେଉଛି ଏବଂ ହସ୍ପିଟାଲ ଯେଉଁମାନେ ଏ କାମ କରୁଛନ୍ତି ତାଙ୍କୁ ବି ଦେଉଛି। ମୁଁ କହିଛି, କହିଲି ପରା, ଭେରି ବିଗିନିଂରୁ କହିଲି, ଓସିଏଲ୍ କରିବା ପାଇଁ ପ୍ରସ୍ତୁତ ଅଛି। କଲେକ୍ଟର ସାଙ୍ଗରେ ଅଲରେଡ଼ି କଥା ହେଇସାରିଛି। କେନ୍ଦ୍ର ସରକାର ମିଶିକିରି କାମ କରିବା ଦରକାର। ଏ ସମୟରେ କେହି କାହାରିକୁ ଦୋଷ ଦେବା ଉଚିତ। ବୀରମିତ୍ରପୁରନେ ଉନିହା ଅଧିକାରୀଙ୍କର ସାଙ୍ଗେ କରୋନା ସମୀକ୍ଷା କରିଛନ୍ ରାଉରକେଲା ଏଡିଏମ୍ ଅବୋଲି ସୁନୀଲ ନରୱଣେ। ରାଏବଗା ରୋଡନେ ନୂଆ କରି ବନିଥିବା ଟାଉନ ହଲନେ କୋଭିଡ କେୟାର ସେଣ୍ଟର କରାହେଇଛେ। ଇ କୋଭିଡ କେୟାର ସେଣ୍ଟରନେ କରୋନା ରୋଗୀଙ୍କର ଲାଗି ହେଇଥିବାର ସବୁ ସୁବିଧାର ସମୀକ୍ଷା କରିଛନ୍ ସେ। ଇ ସେଣ୍ଟରନେ 45ଟା ବେଡ୍ ଥିଲା ବେଲକେ ଅକ୍ସିଜେନ ସିଲିଣ୍ଡରର ଭିଲ୍ ବ୍ୟବସ୍ଥା କରାହେଇଛେ। ହଲ୍ରେ ଆମେ ଗୋଟେ 45 bedded CCC, Covid care center ଆରମ୍ଭ କରିବା। ଆମର ଟାର୍ଗେଟ୍ ଅଛି ନେକ୍ସଟ ସପ୍ତାହରୁ, ମଣ୍ଡେ ଟ୍ୟୁଜଡେ ଠାରୁ ଆମେ ଆରମ୍ଭ କରିବା। ସିସିସିଟା ରହିବ ଯେଉଁମାନଙ୍କ ଘରେ ଯଦି ହୋମ୍ ଆଇସୋଲେସନର ବ୍ୟବସ୍ଥା ନାହିଁ କି ଯଦି କାହାକୁ ହଠାତ୍ ଅକ୍ସିଜେନର ଦରକାର ପଡ଼ିଲା, ଆମେ ଏଠି ଅକ୍ସିଜେନର ବ୍ୟବସ୍ଥା ବି କରିଦେବା, ଡକ୍ଟର୍ସ ମାନେ ବି ରହିବେ। ସେମାନଙ୍କ ପାଇଁ ଏଠି ଅକ୍ସିଜେନ ବ୍ୟବସ୍ଥା ବି ରହିବ, ବିକଜ୍ ରାଉରକେଲା ବହୁତ ଡିଷ୍ଟାନ୍ସ ହେଇଯାଉଛି। ଆଉ କେତେବେଳେ କ'ଣ ହୁଏ କି ରାଉରକେଲାରୁ ଡିସଚାର୍ଜ ହେଲା ପରେ ବି ଲୋକଙ୍କୁ କେବେ କେବେ ଅକ୍ସିଜେନ ଦରକାର ପଡ଼ିପାରେ, ସେଥିପାଇଁ ଆମେ ଏଠି ଅକ୍ସିଜେନ ସୁବିଧା ବି କରିବା। ଇଆଡ଼େ କୁଚିଣ୍ଡା ଯାଇକରି କରୋନା ସମୀକ୍ଷା କରିଛନ୍ ସମ୍ବଲପୁର କଲେକ୍ଟର ଶୁଭମ ସକ୍ସେନା। ସ୍ଥାନୀୟ ଏକଲବ୍ୟନେ ଥିବା କୋଭିଡ କେୟାର ସେଣ୍ଟର, ମେଡିକାଲ ଆର୍ ବକ୍ସମା ପଞ୍ଚାୟତର ଠାକୁର ନିକ୍ତିମାଲର କଣ୍ଟେନମେଣ୍ଟ ଜୋନ୍କେ ଯାଇକରି ବୁଲି ଦେଖିଛନ୍ କଲେକ୍ଟର। ସ୍ୱାସ୍ଥ୍ୟ ବିଭାଗ କର୍ମଚାରୀ ଆର୍ ପ୍ରଶାସନିକ ଅଧିକାରୀଙ୍କର ସାଙ୍ଗେ କଥା ଭିଲ୍ ହେଇଛନ୍। ଏତାର ଉତାରୁ ପୁରା ବ୍ୟବସ୍ଥା ଉପରେ ରିଭ୍ୟୁ ମିଟିଂ ଭିଲ୍ କରିଛନ୍ କଲେକ୍ଟର। ଏଠି କଣ୍ଟେନମେଣ୍ଟ, ମାଇକ୍ରୋ କଣ୍ଟେନମେଣ୍ଟ ଜୋନ୍ ଯେଉଁ କରିଛନ୍ତି, ତା ଉପରେ ଆମେ ସବୁ ହେଲ୍ଥ ଷ୍ଟାଫ୍ ବାଲା, ତା ସାଥିରେ ପ୍ରଶାସନ, ପୋଲିସ, ସବୁ ସେମାନେ ଯେଉଁ କାମ କରୁଛନ୍ତି ଗ୍ରାଉଣ୍ଡ ଲେଭେଲରେ, ସେମାନଙ୍କ ସାଥିରେ ଆମେ ଆଲୋଚନା କରିଛି। ସେମାନେ ଆକ୍ଟିଭ ସର୍ଭେଲାନ୍ସ କରୁଛନ୍ତି, ତାକୁ ଭଲ ଭାବରେ ଦେଖୁଛନ୍ତି। ସମସ୍ତଙ୍କ ଡୋର୍ ଟୁ ଡୋର୍ ସର୍ଭେ ବି କରିଛନ୍ ସେମାନେ। ଯାହାର ସିମ୍ପଟମ୍ ଅଛି, ତାକୁ ସେଇ ଅନୁସାରେ ସେମାନେ ମେଡ଼ିସିନ ଦେଇଛନ୍ତି। ସବୁ ଟେଷ୍ଟିଂ ତାକୁ ଭଲ ଭାବରେ କରୁଛନ୍ତି और जो भी ପଦକ୍ଷେପ ନେବାର ଅଛି, ସେମାନେ ନେଉଛନ୍ତି। ପାଟଣାଗଡ଼ର ଆଗ୍ରହର ଏସଡିଏମ୍ଓ ବାଚସ୍ପତି ଦାସ ଲାଞ୍ଚ ମାମଲାକେ ନେଇକରି ଗ୍ରାଉଣ୍ଡ ଜିରୋନେ ମୂଲ ହେଇଯାଇଛେ ତଦନ୍ତ। ବଲାଙ୍ଗୀର ସିଡିଏମ୍ଓ ଡାକ୍ତର ଭୀମ ସାହୁଙ୍କ ନେତୃତ୍ୱନେ ଗୁଟେ ହାଇ ଲେଭେଲ ଟିମ୍ ପାଟଣାଗଡ଼ ହସ୍ପିଟାଲକେ ଯାଇକରି ତଦନ୍ତ କରିଛନ୍। ଟିମ୍ର ମେମ୍ବର ଏଡିପିଏଚ୍ଓ ଡାକ୍ତର କୁବେର ଚନ୍ଦ୍ର ମହନ୍ତ, ଡିପିଏଚ୍ଓ ଡାକ୍ତର ଦିବ୍ୟକିଶୋର ପତି ହସ୍ପିଟାଲନେ ତଦନ୍ତ କରିଛନ୍। ଅଭିଯୋଗକାରୀ ରମେଶ ସେଠକୁ ଡାକିକରି ଭିଲ୍ ପଚରା ଉଚରା କରିଥିଲେ। ଇ ସବୁ ଭିତରେ ରମେଶ ସେଠ ଡାକ୍ତର ବାଚସ୍ପତି ଦାସଙ୍କର ବିରୋଧନେ ଫେର୍ ଗୁଟେ ଅଭିଯୋଗ ଆନିଛନ୍। ତଦନ୍ତକାରୀ ଟିମ୍ ପାସେ ଡାକ୍ତରଙ୍କର ଫେଭରନେ କହେବା ଲାଗି ଡାକ୍ତର ବାଚସ୍ପତି ଦାସଙ୍କର କିଛି ସହଯୋଗୀ ଧମକ ଚମକ ଦେବାର ସାଙ୍ଗେ ଲାଞ୍ଚ ଯାଚିଥିବାର ଅଭିଯୋଗ କରିଛନ୍ ରମେଶ। ସିଆଡ଼େ ବଡ଼ା ଜଲଦି ଡାକ୍ତରଙ୍କର ଉପରେ କାର୍ଯ୍ୟାନୁଷ୍ଠାନ ହେଇପାରେ ବୋଲିକରି ଖବର ଆସୁଛେ। ଏ ବାବଦେ ସିଡିଏମ୍ଓ କି ଡାକ୍ତର ବାଚସ୍ପତି ଦାସଙ୍କର ପ୍ରତିକ୍ରିୟା ମିଲି ନାଇଁ ପାରି। ଓଟିଭିରେ ଯେନ୍ ନ୍ୟୁଜ୍ ବାଜିଛେ, ସେଟା ମୁଇଁ କରିଥିଲି, ଆଉ ସେଟା ଭାଇରାଲ୍ ହେଇଛେ। ଆର୍ ବାଚସ୍ପତି ଲାଞ୍ଚ ନଉଛନ୍। ଆଉ ଆଜି ଯେତେବେଲେ ଇନକ୍ୱାରି ଲାଗି ଏସଡିଏମ୍ଓ ସାର୍ ଆସିଛନ୍, ମତେ ଧମକି ଦଉଛନ୍ ବାଚସ୍ପତିର ଲୋକ ଲାଞ୍ଚ ଦେଇକରି ବନ୍ଦ କରବାର୍ ଲାଗି। ଆରୁ ଇଟା ଆଜ୍ଞା ଅନ୍ୟାୟ ହେଇଛେ, ଆଉ ଗରିବ ଲୋକକେ ଲୁଟୁଛନ୍। ଆରୁ ସେଥିର ଲାଗି ମୁଇଁ ନ୍ୟାୟ ଚାହୁଁଛେ, ଆପଣ ମାନେ ମତେ ସାଥ୍ ଦିଅନ୍, ମତେ ସୁରକ୍ଷା ଦଉନ୍, ଆରୁ ମୁଇଁ ଡରିକରି ଅଛେ, ଆରୁ ମତେ ସାଥ୍ ଦଉନ୍। କଳାହାଣ୍ଡି ଡୁଲେ ରେପର ଓରଫ ଡୋଲେଶ୍ୱର ତାଣ୍ଡିଙ୍କର ନାଁନେ ଥାନାରେ ଅଭିଯୋଗ ହେଇଛେ। ଖରାପ ଗାନା ଗାଇକରି ସୋସିଆଲ ମିଡିଆନେ ପୋଷ୍ଟ କରବାର ଅଭିଯୋଗନେ ତାଙ୍କର ନାଁ ଥି ଭବାନୀପାଟଣା ଥାନାନେ ଏଫଆଇଆର ଦେଇଛନ୍ କଳାହାଣ୍ଡି କଳାକାର ସଂଘ। ଅତି ଖରାପ ଭାଷା ଥି ଗାନା ଗାଇକରି ସେ ସୋସିଆଲ ମିଡିଆନେ ଅପଲୋଡ କରିଛନ୍। ଆର୍ ଇଟା ମହିଳା ଝିମାନଙ୍କର ଲାଗି ଅପମାନ ବୋଲିକରି କଳାକାରମାନେ କହିଛନ୍। ଡୁଲେ ଇ ଗାନା ସୋସିଆଲ ମିଡିଆନେ ଅପଲୋଡ ହେଲା ଉତାରୁ ଜୋରଦାର ରିଆକ୍ସନ ଦେଖାଦେଇଥିଲା। ସିଆଡ଼େ ଡୁଲେ ନିଜର ଭୁଲକେ ମାନିଛନ୍, ଏନ୍ତା ଗୁଟେ ଗୀତ୍ ଗାଇକରି ସେ ବଡ଼ଟେ ଭୁଲ କରିଦେଇଛନ୍ ବୋଲିକରି କହିଛନ୍। ଆର୍ ଇଥିର୍ ଲାଗି ସେ ସମକୁ ଭୁଲ ମାଗିଛନ୍। ନିହାତି ଭାବରେ ତ ଏଇଟା ଗୋଟେ ଅକ୍ଷମଣୀୟ ଅପରାଧ ସାର୍। ଆଉ ନାରୀ ଜାତି ପ୍ରତି ଯେହେତୁ ଗୋଟେ ଅପମାନଟେ ହେଇଛେ, ବୋଲେ ଟିକେ ଅପମାନ ନାଇଁ, ସେ ବହୁତ ବଡ଼ ଅପମାନଟେ। ତ ତାର ପ୍ରତି ଗୋଟେ ଦୃଢ଼ କାର୍ଯ୍ୟାନୁଷ୍ଠାନ ଗ୍ରହଣ କରବାର କଥା। ପ୍ରଶାସନ ତରଫରୁ କି ପୋଲିସ ପ୍ରଶାସନ ଆଡ଼ୁ, ଯେନ୍ତା କି ଅନ୍ୟ କେହି ଏଇଟା ଗୋଟେ ମଜାକ ଭାବରେ ନେଇକରି ଗୋଟେ ବିକୃତ ମାନସିକତାର ପରିଚୟ ନାଇଁ ଦେବେ। କଳାହାଣ୍ଡି ଲାଗି ବହୁତ ଦୁଃଖର କଥା, କଳାହାଣ୍ଡି ଲାଗି ନାଇଁ, ପୁରା ପଶ୍ଚିମ ଓଡ଼ିଶାର ଲାଗି ବହୁତ ଦୁଃଖର କଥା ଯେ ଆମେ ଯାହାକେ ନେଇକିନା ଏତ୍କି ଗର୍ବ କରୁଥିଲୁ, ଆମର କଳାହାଣ୍ଡି ଦେଶ ବିଦେଶକେ ଯାଇକିନା ଏତେ ନାଁ ରୋଶନ କରୁଛେ, ବାକି ଗୁଟେ ଗୁଟେ ମାନେ ଏତେ ଅଭଦ୍ର ପିଲାମାନେ ଆମର ଭିତରେ ବାହାରୁଛନ୍ ଯେ ମାନେ ଆମର ନାଁକେ ବଦନାମ କରବାର୍ ଲାଗି ଚାହୁଁଛନ୍। ତ ସେ ଜିନିଷଟା ଆଜି ବରଦାସ୍ତ ନାଇଁ ହେଲା, ସେଥିର୍ଲାଗି ଆଜି ଆମେ ଟାଉନ ଥାନାକେ ଆସିଛୁ। ହେନ୍ତା ମିଶିକିନା ସାଙ୍ଗସାଥି ମାନେ କରୁଥିଲୁ ମ୍ୟୁଜିକ୍। ତ ସେ ଭିତରେ ଖରାପ ୱାର୍ଡ଼ଟା, ବହୁତ ଖରାପ ୱାର୍ଡ଼ଟା ସେଟା ଆକ୍ଚୁଆଲି, ମାନେ ବହୁତ ଖରାପ ଲାଙ୍ଗୁଏଜ, ହେନ୍ତା ନାଇଁ କହେବାର୍ କଥା ମକେ। ମାନେ ଝିଅମାନକେ, ଆମର ଲେଡ଼ିଜ୍ ପ୍ରତି ସେଟା ଗୋଟେ ବହୁତ ବହୁତ ବଡ଼ ଅସମ୍ମାନ ଏ। ମୁଇଁ ଜାଣିପାରୁଛେ ନିଜର ଭୁଲ, ଏଟା ନାଇଁ କରବାର୍ କଥା। ତ ହେନ୍ତା କରିକିନା ଗାନା ଗୋଟେ ବନେଇ କରି ଫେର୍ ଅପଲୋଡ଼ ବି କରି ଦିଆ ହେଇଥିଲା ତାକେ। ତ ଇଟା ବହୁତ ବଡ଼ ଭୁଲ ଏ, ମୋର୍ ଦ୍ୱାରା ବହୁତ ବଡ଼ ଭୁଲ ହେଇଯାଇଛେ, ଯେନ୍ଟା କି ପରେ ମୁଇଁ ଡିଲିଟ୍ କଲି ସେଟାକେ। ତ ଡିଲିଟ୍ କଲେ ବି ମୁଇଁ କହୁଛେ କି ଇଟା ମୋର୍ ଦ୍ୱାରା ଆକ୍ଚୁଆଲି ବହୁତ ବଡ଼ ଭୁଲ ହେଇଯାଇଛେ। ତ ଆପଣମାନକେ ମୁଇଁ ହାତ ଯୋଡ଼ି କରି କ୍ଷମା ମାଗୁଛେ ଯେ ଏନ୍ତା ଭୁଲ ଆର୍ ମୁଇଁ କେଭେ ନାଇଁ କରେ, କି ଏନ୍ତା ମୁଇଁ ତ କହୁଛେ ଗୀତ ଆର୍ ମୁଇଁ କେଭେ ନାଇଁ ବନା ହେନେ। ବଲାଙ୍ଗୀର ଜିଲ୍ଲା ତୁରେକେଲା ଥାନା ପଣ୍ଡରେନ ଗାଁନେ ଗଲା କାଲି ହେଇଥିବାର ମର୍ଡର ଘଟଣାର ପର୍ଦାଫାଶ କରିଛେ ପୁଲିସ। ଆର୍ 8 ବଛରର ପିଲାକେ ମାରିଥିବାର ପଣ୍ଡରେନ ଗାଁର ଜିତେନ ପୋଢ଼କେ ଆରେଷ୍ଟ କରିଛେ। ଜିତେନ 2 ଡିସମିଲ ଜମି ଲାଗି 8 ବଛରର ପରମେଶ୍ୱର ଗହିରକେ ଟାଙ୍ଗିଆ ଥି ହାନି ମାରି ଦେଇଥିବାର ପୁଲିସ କହିଛେ। ପୁଲିସ ଜିତେନୁ ମର୍ଡରନେ କରିଥିବାର ଟାଙ୍ଗିଆ ଆର୍ ମେରହାକେ ଭିଲ୍ ଜପ୍ତି କରିଛେ। ଜିତେନ ଘର ବନାବାର ଲାଗି ମାହାଲିଆ ଥି 2 ଡିସମିଲ ଜାଗା ଦେବାର୍କେ ପରମେଶ୍ୱରର ବଡ଼ବାପାର ପୁଅ ଧନପଦ ଗହିରକେ କହିଥିଲା। ଇତାକେ ନେଇକରି ସେ ଗଲା କାଏଲ୍ ଧନପଦ ସାଙ୍ଗେ ଝମେଲା କରିଥିଲା ଆର୍ ଧନପଦକେ ଭିଲ୍ ସେ ମେରହା ଥି ପିଟିଥିଲା। ଧନପଦ ପଲେଇ କରି ନିଜର ଜୀବନ ବଞ୍ଚେଇଥିଲା ବେଲକେ ପାସେ ଥିବାର ଗୁଟେ ମହୁଲ ଗଛ ତଲେ ଟୋଲ୍ ବେଟୁଥିବାର ପରମେଶ୍ୱରଙ୍କୁ ଟାର୍ଗେଟ କରିଥିଲା ଜିତେନ ଆର୍ ତାହାକେ ନର୍ଦେ ନର୍ଦେ ଟାଙ୍ଗିନେ ହାନି ମାରି ଦେଇଥିଲା। ଏମାଲକ ଖବରକେ। ସମ୍ବଲପୁରୀ ଫିଲ୍ମ ଅଭିନେତା ଅଟଲ ବିହାରୀ ପଣ୍ଡାଙ୍କର ଦେହେ ସିରିୟସ୍ ଅଛେ। ତାଙ୍କୁ ବୁର୍ଲାର ଭିମସାନେ ଟ୍ରିଟମେଣ୍ଟ ଲାଗି ଭର୍ତ୍ତି କରାହେଇଛେ। ଭେଷଜ ବିଭାଗନେ ଇହାଦେ ତାଙ୍କର ଟ୍ରିଟମେଣ୍ଟ ଚାଲିଛେ। ଭେଷଜ ବିଭାଗ ମୁଖ୍ୟ ପ୍ରଫେସର ବଟକେଶ୍ୱର ପ୍ରଧାନଙ୍କର ତତ୍ତ୍ୱାବଧାନେ ତାଙ୍କର ଟ୍ରିଟମେଣ୍ଟ ଚାଲିଛେ। କିଛି ଦିନ ଆଘନୁ ଅଟଲ ବିହାରୀ ପଣ୍ଡାଙ୍କର ପତ୍ନୀଙ୍କର ବିୟୋଗ ହେଇଥିଲା। 80 ବଛର ବୟସେ ତାଙ୍କର ପତ୍ନୀ ଲଳିତା ପଣ୍ଡାଙ୍କର ପରଲୋକ ହେଇଥିଲା। ଇତାର ଉତାରୁ ଧୀରେ ଧୀରେ ତାଙ୍କର ଦେହେ ବିଗିଡ଼ିଥିଲା। ଅଟଲଙ୍କର ସ୍ୱାସ୍ଥ୍ୟାବସ୍ଥାନେ ଜଲଦି ସୁଧାର ନେଇକରି ଆଶୁ ଆରୋଗ୍ୟ କାମନା କରିଛନ୍ କଳାକାରମାନେ। ମାଏଟ୍ ମା ଲାଗି କିଛି କରବାର ଲକ୍ଷ୍ୟନେ ଜୁଆନ। ଦେଶର ନାଁ କରବାର ନିଶା ଘାରିଛେ ଜୁଆନ ଇଞ୍ଜିନିୟର ଲୋକନାଥ ବାଗକୁ। ରେଲୱେ ଥି ସିଆର୍ଆଇଏସ୍‌ନେ ସଫ୍ଟୱେୟାର ଇଞ୍ଜିନିୟର ହିସାବେ ଗଲା 20 ବଛର ଧରି ଚାକରି କରୁଥିଲେ ସେ। ଇହାଦେ ଦେଶ ଲାଗି ଗୋଲ୍ଡ ମେଡାଲ ଜିତବା ଟାର୍ଗେଟନେ ଚାକରି ଛାଡ଼ି ଅଲମ୍ପିକ ଥି ଟେନିସ୍ ଖେଲବାର ଆଶ ରଖି ଶିଖୁଛନ୍ ଟେନିସ୍। ଇତାର ସାଙ୍ଗେ ଗାଁ ଥି ପିଲାମାନକୁ ଭିଲ୍ ଟେବୁଲ ଟେନିସ୍ ଶିଖଉଛନ୍। କେତେବେଲେ ଟପ୍ ସ୍ପିନ୍ ତ ଆର୍ କେତେବେଲେ ସାଇଡ୍ ସ୍ପିନ୍ ସଟ୍। ଟେନିସ୍‌ର ଭିନ୍ ଭିନ୍ ସଟ୍ ଆର୍ ଟେକ୍ନିକ୍ ପିଲାକୁ ଟ୍ରେନିଂ ଦେଉଛନ୍ ଜୁଆନ। ମାଏଟ୍ ମା ଲାଗି କିଛି କରବାର୍ ଲକ୍ଷ୍ୟନେ ଲାଗି ପଡ଼ିଛନ୍ ସମ୍ବଲପୁର ଜିଲ୍ଲା ବାମରା ବ୍ଲକ କେଛୁପାନିର ଜୁଆନ ଇଞ୍ଜିନିୟର ଲୋକନାଥ ବାଗ। ସଫ୍ଟୱେୟାର ଇଞ୍ଜିନିୟର ଚାକରି ଛାଡ଼ିକରି ଗଲା 2.5 ବଛର ହେବା ଚାର୍ ଜନ୍ ଟୁକେଲ୍ ଆର୍ 10 ଜନ୍ ପିଲାକୁ ଟେବୁଲ ଟେନିସ୍ ଟ୍ରେନିଂ ଦେଉଛନ୍ ଲୋକନାଥ। ଇ ପିଲାକୁ ଟ୍ରେନିଂ ଦେଇକରି ସେମାନେ କେନ୍ତା ଦେଶ ଲାଗି ଖେଲବେ ଆର୍ ଅଲିମ୍ପିକ୍ସନେ ଗୋଲ୍ଡ ମେଡାଲ ପାଇବେ, ସେଥିର୍ ଲାଗି ଚେଷ୍ଟା ଚଲେଇଛନ୍ ଲୋକନାଥ। ଭିନ୍ ଭିନ୍ ଦେଶେ ହେଉଥିବାର ଓପନ୍ ଟେନିସ୍‌ନେ କେନ୍ତା ସେମାନେ ଭାଗ ନେବେ, ସେ ଲକ୍ଷ୍ୟନେ ଆଦିବାସୀ ପିଲାକୁ ଟ୍ରେନିଂ ଦେଉଛନ୍ ସେ। ଟେବୁଲ ଟେନିସ୍ ଷ୍ଟାର୍ଟ କରିବାର ଉଦ୍ଦେଶ୍ୟ ହେଉଛେ ଦେଶର ନାଁ କରବା। ଦେଶର ନାଁ କରବା ମାନେ ଆମେ ଦେଶ ଲାଗି ଯାଇକିରି ଆମେ ଦେଶ ଲାଗି ଗୋଲ୍ଡ ମେଡାଲ ଆମେ ଅଲିମ୍ପିକରୁ କିମ୍ବା ଆମର ଯେନ୍ ଓପନ୍ ଟୁର୍ଣ୍ଣାମେଣ୍ଟ ଗୁଡ଼ା ହେଉଛେ ଦେଶ ଗୁଡ଼ା ଥି, ସେଇଠୁ ଆମେ ପାର୍ଟିସିପେଟ୍ କରିକିରି ଦେଶ ଲାଗି ଗୋଲ୍ଡ ମେଡାଲ ନେଇକିରି ଆସବାଟା, ସେଟା ହଉଛେ ମୋର ମୂଳ ଉଦ୍ଦେଶ୍ୟ। ଆଉ ଆପଣ ନିଜେ ସେ ଷ୍ଟୁଡେଣ୍ଟ ମାନକେ ପଚରାବେ, ନିଜେ ମୁଇଁ ବି ପଚରାସି ଯେ ତାଙ୍କର ମାନେ କେତେ ଆତ୍ମବିଶ୍ୱାସ ଅଛେ ବୋଲେ, ସେମାନେ ନିଜେ ନ କହେସନ୍ ଯେ ଆମର ଆତ୍ମବିଶ୍ୱାସ ଅଛେ, ଆମେ ଯାଇକିରି ଅଲିମ୍ପିକରୁ ଗୋଲ୍ଡ ମେଡାଲ ଆନି ପାରମୁ ବୋଲି। ଏନେ 2.5 ବରଷ ହେଲାନ ଖେଲୁଛୁଁ, ବହୁତ ଭଲ୍ ଲାଗୁଛେ। ଆଉ ଆଗକେ ଯାଇକିରି ଅଲମ୍ପିକ୍ ନେ ଖେଲିକିରି ଗୋଲ୍ଡ ମେଡାଲ ଆନବାର୍ ଲାଗି ଆତ୍ମବିଶ୍ୱାସ ଅଛେ। ଏଟା ଆମର୍ ସାର୍ ଲୋକନାଥ ବାଗ ଶିଖଉଛନ୍, ବହୁତ ଭଲ୍ ଶିଖଉଛନ୍। ତାଙ୍କର୍ ଲାଗି ଆମେ ଗୋଲ୍ଡ ମେଡାଲ ଆନବାର୍ ଲାଗି କୋସିସ୍ କରୁଛୁଁ। ଲୋକନାଥ ବିଟେକ୍ ପାଠ ପଢ଼ଲା ଉତାରୁ ଇଞ୍ଜିନିୟରିଂ ଚାକିରି କରୁଥିଲେ। ରେଲୱେନେ CRISC software engineer ହିସାବେ ଦିଲ୍ଲୀର ଚାଣକ୍ୟପୁର, କୋଲକାତା ଆର୍ ବେଙ୍ଗାଲୁରୁନେ 20 ବଛର ତକ୍ ଚାକିରି କରିଥିଲେ। ହେଲେ ଚାକିରି ସମିଆନେ ଫିଟନେସ୍ ଲାଗି ଟେବୁଲ ଟେନିସ୍ ଖେଲୁଥିଲେ। ପେସା ଇଞ୍ଜିନିୟରିଂ, ହେଲେ ନିଶା ଥିଲା ଟେବୁଲ ଟେନିସ୍। ଆଗକେ ଅଏତକା ଟ୍ରେନିଂ କରବାର ଇଚ୍ଛା ଥିଲେ ଭିଲ୍ ସେନ୍ତା ସୁବିଧା ସୁଯୋଗ ମିଲି ନାଇଁ ଥିଲା। ଶେଷେ ନିଜର ଜିଦ୍ ଥି ଅଟଲ ଲୋକନାଥ ଅନଲାଇନ ପ୍ଲାଟଫର୍ମ ଥି କୋଚିଂ ନେଇଥିଲେ। ତାର୍ ଉତାରୁ ନିଜର ଘରେ ଗୁଟେ ବଡ଼ ରୁମ୍ ଥି ଟେବୁଲ ଟେନିସ୍ କୋର୍ଟ ବନାଲେ। ପହେଲେ ପହେଲେ କିଛି ପିଲାକୁ ନିଜର ସାଙ୍ଗେ ଖେଲବାର ଲାଗି ଫି ଦିନ ମଜୁରୀ ଭିଲ୍ ଦେଉଥିଲେ। ଆର୍ ଇହାଦେ ପିଲାମାନେ ନିଜେ ମନ କରି ଶିଖବାରକେ ଆସୁଛନ୍। ଗାଁ ମାନକେ ଏନ୍ତା ଚେଷ୍ଟା ଆଗକେ ପିଲାକୁ ପ୍ରୋତ୍ସାହନ ଦେବା ବୋଲି ଗାଁ ଲୁକେ କହିଛନ୍। ଆଏବାର ଦିନେ ଟେବୁଲ ଟେନିସ୍ ଟ୍ରେନିଂ ଲାଗି ସରକାରୀ ସାହାଯ୍ ଆର୍ ସୁବିଧାକେ ଟାକି ବସିଛନ୍ କୋଚ୍, ଖିଲାଡ଼ି ଆର୍ ଗାଁ ଲୋକ୍। ଏଇନେ 2 ବରଷ ନୁ 2.5 ବରଷ ହେଇଗଲାନ ଆମେ ଏଇନେ TT practice କରୁଛୁଁ, ଶିଖୁଛୁଁ। ସାର୍ ଲୋକନାଥ ବାଗ ଆମକେ ଶିଖଉଛନ୍। ଆଉ ସକାଲୁ 2 ଘଣ୍ଟା, ସନ୍ଧ୍ୟାରୁ 2 ଘଣ୍ଟା ପ୍ରାକ୍ଟିସ୍ କରୁଛୁଁ। ଆଉ ଯେତେ ଦୂର୍ ପ୍ରାକ୍ଟିସ୍ ହେଲାନ, ଏଖେନ୍ ଭଲ୍ ଲାଗୁଛେ ଆଉ ଆତ୍ମବିଶ୍ୱାସ ହେଲାନ ଯେ ଆମେ ଭଲ୍ ଖେଲମୁ ଆଉ ଆଗକେ ଅଲମ୍ପିକରେ ଭାଗ ନେଇ ପାରମୁ। ମୋର୍ ତ ବିଶ୍ୱାସ ଭଲ୍ ଅଛେ, ଲାଗୁଛେ ବିଶ୍ୱାସ। ଆଉ ସେମାନେ ଲାଗିକିରି ଛୁଆମାନକେ ଶିଖଉଛନ୍। ଆଉ ଛୁଆମାନେ ଦେଖଲେ ଟିକେ ଟିକେ ଆସୁଛନ୍ ବାଟକେ, ଶିଖଲେନ ବାଗିର୍ ଲାଗୁଛେ ଆମକେ ଭି। ଇ ସରକାର ଟିକେ ଇ ଛୁଆମାନକେ ଟିକେ ଆଗକେ ନେବାର୍ ଲାଗି ସେ ସରକାର ଧ୍ୟାନ ଦେବାର୍ କଥା ଟିକେ। ସରକାର ନେ ସେମାନଙ୍କର, ସରକାର ଆଁଖ୍ ରଖିକିରି ଛୁଆମାନକେ ଆଗକେ ନେବାର୍କେ ହେବାର୍ କଥା। ନିଜର ଇଚ୍ଛା ଶକ୍ତି, କଡ଼ା ମେହନତ ଥିଲେ ଯେ କେହି ଭିଲ୍ ସଫଲ ହେଇପାରବା। ହେଲେ ଅଲିମ୍ପିକ୍ସନେ ଭାଗ ନେବାର୍ ଲାଗି ସରକାରଙ୍କର ସାହାଯ୍ୟ ଜରୁରୀ ଆଏ। କୁଚିଣ୍ଡାନୁ ଦେବେନ୍ଦ୍ର ବେହେରାଙ୍କର ରିପୋର୍ଟ, ଓଟିଭି। ସମୟ ସରିଛେ, ଫିଦିନକେ ଆଜି ଲାଗି ଏନେ ରଖମା। ଏତକା ଖବର ଲାଗି ଆମକେ ଲଗନ କରିପାରବେ ଆମର ୱେବସାଇଟ୍ odishatv.in, ଆର୍ ଓଡ଼ିଆ ଥି ଖବର ପଢ଼ବାର୍ ଲାଗି ଚାହୁଁଥିଲେ ଆମକେ ଲଗନ କରିପାରବେ ଆମର ୱେବସାଇଟ୍ khabar.odishatv.in। ଜୁହାର।